ཇུ་ལེ། ཏེ་ནེ་ད་ང་ཏང་ 12th class སི་ཕི་ཡ་ནེགསྚ་རི་ཨེག་ཤན་བོ་ཡོད་ལེ། ཨི་ལེག་ཊྲོ་ཕི་ལིག་སབ་སི་ཊི་ཊུ་ཤན་རི་ཨེག་ཤན། ང་ལ་ཉེ་ཞའི་ 11th class ན་ཡུ་ཅོས་ཤིག་ད་ཅོས་ཏེ་ནོག། ཏེ་ན་ང་ཏང་ཌིས་ཀས་ཞུ་ཨིན། ཚང་མའི་སང་ང་ལ་ངའི་ཀ་ཨི་ལེག་ཊྲོ་ཕི་ལིག་སབ་སི་ཊི་ཊུ་ཤན་རི་ཨེག་ཤན་ནི་ཙ་པིག་ཅིག་ང་ཏང་ཨའི་ཌི་ཡ་ཞིག་བཏང་ན། སྔན་མ་ང་ཏང་ཇེ་སེ་ནིའུ་ཀི་ལིའོ་ཕི་ལིག་སབ་སི་ཊི་ཊུ་ཤན་རི་ཨེག་ཤན་ཅོས་ཏེ་ནོག། ནིའུ་ཀི་ལིའོ་ཕའིལ་ཅིག་གི་ཧེ་ལོ་ཇན་བོ་སབ་སི་ཊི་ཊུཊ་ཅོ་རུག། ད་ཨིན་ན་ཅི་ཆ་ནོག་ཟེར་ན་ཨི་ལེག་ཊྲོ་ཕའིལ་ཅིག་ཀ་བོ་པོ་ཟི་ཊིབ་ཅརཇ་ཡོད་ཁན་ཅིག་ག་ཨི་ལེག་ཊྲོ་ཕའིལ་ཟེར་ཡ། ང་ཏང་ཨི་ལེག་ཊྲོ་ཕའིལ་ཅིག་གི་ཡང་ནེ་བེན་ཛིན་རིང་ཡང་ནེ་ཧའི་ཌྲོ་ཇན་ཅིག་རི་པི་ལེས་ཅོ་ནོག་ལེ། ད་ཏེ་བོའི་ཨེག་ཛམ་པལ་ཅིག་ང་ཏང་ཨི་ཀ་བཏང་སྟེ་ཡོད། ངས་ཀློ་རོ་བེན་ཛིན་ཏེ་བོའི་ཀ་ཀློ་རིན་ཨེཌ་ཅོ་ན། ཀློ་རོ་བེན་ཛིན་ནི་ཀ་ Cl2 མོ་ལི་ཀིའུལ་ཅིག་ཨེཌ་ཅོ་ན་ཨེན་ཧའི་ཌྲས་ FeCl3 པྲེ་ཛེན་སི་ན། ཏེ་ནེ་ང་ortho substituted product and para substituted product ཐོབ་དུག། ད་ཨི་བོ་ཀའུ་ཤེས་སོང་ཏེ་ནོག། ཏེ་བོ་ང་ཏང་མེ་ཀ་ནི་ཛམ་ན་ཌིས་ཀས་ཅོ་ཅེ་ནོག་གོ། ཏེ་བོ་ཌིས་ཀས་ཅོ་ཨིན་ལེ། ད་མེ་ཀ་ནི་ཛམ་ཨ་ལྟ་ན་ང་ལ་ཙ་པིག་ཅིག་ཨའི་ཌི་ཡ་ང་ཏང་ཡང་རི་ཀེབ་ཅུ་ལེཊ་ཅོ་ན་ 11th class པོ། གོ་མེ་ང་ཏང་ཕརསྚ་ཟུག་པོ་སྟེབ་པོ་ཟེར་པིན་ལེ། Generation of electrophile ཉེ་ཞ་ཨི་ཏུ་ཡོད་ན་ generation of electrophile ཟེར་ཏེ། Generation of E positive electrophile ཡ་ནི་ཀི། ཏེ་བོའི་ནང་ང་ཏང་ཅི་ཅོ་པིན་ generation of electrophile ཡ་ན་ཨིན་ན་ཌའི་ཧེ་ལོ་ཇན་ཀམ་པའུནཌ་བོ་ FeCl3 ནང་པོ་རི་ཨེཀྚ་ཅོ་ཅུག་པ་སང་ནེ་ཏེ་ནེ་ང་ཏང་ Cl positive ནང་ FeCl4 དོ་དུག། ཅི་ཟེར་ན་ཨི་ Cl ཅིག་ཅིག་སོང་ཏེ་ནང་ Fe ནང་བོན་ཌ་ཅོ་རུག། ད་ Fe ནང་ཅི་ཡ་བོན་ཌ་ཅོ་ཡ་ཁོའི་ཟེར་ན། ཅི་ཟེར་ན་ཁོའི་ན་ཇེ་སེ་ང་ཏང་ཕི་རི་ཌལ་ཀྲཱཕ་རི་ཨེག་ཤན་གུན་ནེ་ན་ AlCl3 ཀའོ་སིམ་པལ་ཅིག་ནོག། ཏེ་བོ་ང་ཏང་མ་ཌིས་ཀས་ཅོ་ཨིན་སྟིང་མ་བོའི་ཀ་ཅི་ཡ་སོང་ཏེ་ནོག་ཟེར་ཁན་བོ། ད་ཨི་ཀ་ངའི་ཨའི་ཌི་ཡ་ཞིག་བཏང་ཨིན་ལེ་ཀི་ FeCl3 ནང་ཅི་ཡ་སོང་ཏེ་ནོག་ཟེར་ན་ཨི་ Fe བོའི་ Fe ཨོར་བི་ཊལ་གུན་ནེ་ན་ Cl ཨེ་བོན་ཌ་ཅོ་ནང་པོ་ Fe བོའི་ཨོར་བི་ཊལ་ཅིག་ཅིག་ཁ་ལི་ཡ་ལུས་ཏེ་ཡོད་ཀྱག། ཁོ་ནི་ Fe བོའི་ཨོར་བི་ཊལ་རིགས་ཁ་ལི་ཡ་ལུས་ཏེ་ཡོད་ཀྱག། ཏེ་ཨོར་བི་ཊལ་གུན་ནེ་ན་ Cl ལ་བོན་ཌ་ཅོ་ཉན་ཅེས་སི་ཊེན་ཌེན་སི་དུག། Because this compound is electron deficient in nature. ཁོའི་ན་ཨོར་བི་ཊལ་ཁ་ལི་ཡ་ཡོད་ཀྱག། ཏེ་ཕི་ཡ་ཁོ་བོན་ཌ་ཅོ་ཉན་ཅེས་ཊེན་ཌེན་སི་ཡོད་ཀྱག། ཏེ་ཅོ་ཉན་ན་ནོག། ཏེ་ཕི་ཡ་མིག་ན་ང་ཏང་ཨི་ཀ་རི་ཨེ་ཇེན་བོ་ཡུ་བཏང་སྟེ་ནོག་ལེ། FeCl3། ཏེ་ནེ་ FeCl3 བོའི་ཁོའི་ཀློ་རིན་ཅིག་ཅིག་ཁྱེར་ཏེ་ཁོའི་ན་བོན་ཌ་ཅོས་ཏེ་ཨི་ཟུག་ཞིག་གྲུབ་ཉན་ཅེས་ཡོད་ཀྱག། ཏེ་ཀ་ནེ་ང་ཏང་ཨི་ལེག་ཊྲོ་ཕའིལ་ཅིག་ཇེ་ནེ་རེཊ་ཅོས་ཏེ་ནོག་གོ་མེ་སྟེབ་པོ། ཏེ་སྟིང་མེ་སྟེབ་པོའི་ནང་ང་ཏང་ཅི་ཅོ་པིན། Formation of proton ཟེར་ཙོགས་ཤིག་ཅོ་མེད་པིན་ན་ལེ། Formation of carbocation, sorry, formation of carbocation. ཀར་བོན་ནི་ཀ་པོ་ཟི་ཊིབ་ཅརཇ་ཏེ་ནང་པོ་ཀོ་ཝེ་ལེན་བོན་ཌ་གསུམ་ཡོད་ན་ཏེ་བོ་ཀར་བོ་ཀེ་ཊ་ཡན་ཟེར་པིན། འོ་ད་ཀར་བོ་ཀེ་ཊ་ཡན་ཅིག་ཀ་ཟུག་གྲུབ་དུག་ཟེར་ན་ད་ང་ཏང་ཁྱོང་ཅེས་ཨིན་ན་ང་ཏང་ཨེ་རའིལ་ཧེ་ལའིཌ་ཨི་ཀམ་པའུནཌ་བོ་ཨེ་རའིལ་ཧེ་ལའིཌ་ཨི་ཀ་ཨི་ལེག་ཊྲོ་ཕའིལ་བོ་ནང་པོ་རི་ཨེག་ཤན་ཆ་བཅུག་ན་ང་ལ་ང་ཏང་ཟེར་ནེ་གེ་ཊིབ་ཅིག་ཧ་མེ་ཤ་པོ་ཟི་ཊིབ་ཨ་ཊེག་བཏང་ནོག། སིནས་ཨི་བོའི་ནང་ནེ་གེ་ཊིབ་ཀ་རུ་དུག་ཟེར་ན་ཌ་བལ་བོན་ཌ་ཨི་ཀ་ཨི་ལེག་ཊྲོན་ཌེན་སི་ཊི་མང་རིག་དུག། ཏེ་ཨི་ལེག་ཊྲོན་ཌེན་སི་ཊི་མང་རིག་ཡོད་ན་ཏེ་བོ་ནེ་གེ་ཊིབ་ཨིན་ནོག། ཏེ་ཕི་ཡ་ཨི་ཌ་བལ་བོན་ཌ་ཅིག་ཅིག་ཨི་ཀ་ཅིག་ཆ་ནང་པོ་རི་ཨེག་ཤན་ཆ་ནང་པོ་ཨི་ཚང་མའི་ཀ་ཧའི་ཌྲོ་ཇན་ཡོད་ཀྱག། བེན་ཛིན་རིང་ཨི་ཀ། ཁོའི་ཨི་ཌ་བལ་བོན་ཌ་བོ་ཨི་ཀ་ཅིག་ཤིཕ་ཆ་ནང་པོ་ཨི་ཀ་ཨི་ལེག་ཊྲོན་གཉིས་ཡོངས། ཅིག་པོ་ད་ཁུ་རི་ཨིན་པིན། ཅིག་པོ་ཁོའི་ཨི་ཀར་བོན་ནི་ཏེ་བོ་ཁུ་ཏེ་ཁྱོངས་པ་ཨི་ཀ་ Cl གྲུབ། ཧའི་ཌྲོ་ཇན་ཡོངས། ཨི་ཀ་པོ་ཟི་ཊིབ་ཅརཇ་ཡོངས། ཨི་ཀར་བོན་བོའི་ཀ། ད་ཨི་ཀར་བོན་བོའི་ཀ་པོ་ཟི་ཊིབ་ཅརཇ་ཡོང་ཁན་བོ་ཅི་སྟེ་བལ་ཡོང་པིན། Because of resonance. ཨི་ཨི་ལེག་ཊྲོན་གཉིས་ཀོ་ཨི་ཀ་ཤིཕ་ཆ་ན་པོ་ཟི་ཊིབ་ཅརཇ་ཨི་ཀ་ལེབ་བད་པིན། ཀའོ་ཡུ་ཅོས་ཏེ་ནོག། ཨི་ཨི་ལེག་ཊྲོན་པའི་ཨི་ལེག་ཊྲོན་གཉིས་ཀོ་ཡང་ཤིཕ་ཆ་ན་པོ་ཟི་ཊིབ་ཅརཇ་ཨི་ཀ་ལེབ་བད་པིན། ཏེ་ནེ་ང་ཏང་ཨི་ཚང་ཀོ་རེ་ཛོ་ནེ་ཊིང་སི་ཊྲག་ཅར་དུག་ཟེར་ནོག། ཡུ་སྟེབ་གཉིས་པའོ་ལེ། ཏེ་ནེ་སྟེབ་གསུམ་པ་བོའི་ནང་ང་ཏང་ཅི་ཆ་རུག་ཟེར་ན་ད་ང་ཏང་ཨི་ལཱསྚ་སི་ཊྲག་ཅར་བོ་ནེན་ཏེ་ནང་ད་ང་ལ་ང་ཏང་ FeCl4 ནེ་གེ་ཊིབ་ཟེར་ཁན་ཅིག་གྲུབ་སྟེ་མེད་ད། ཏེ་ FeCl4 ནེ་གེ་ཊིབ་ཨིན་ན་ཡང་ Cl བོའི་ཧའི་ཌྲོ་ཇན་ལ་ཨ་ཊེག་བཏང་ནོག། ཁོ་རང་ཨི་ལེག་ཊྲོན་གཉིས་ཀོ་ཁུར་ཏེ་ཁོའི་ཧའི་ཌྲོ་ཇན་ལ་ཨ་ཊེག་བཏང་ནང་པོ་ཁོའི་ཨི་བོན་ཌ་བོ་ཨི་ཀ་ཤིཕ་ཆ་ནང་པོ་ཡུ་གྲུབ་དུག། Ortho substituted product ཡུ་ང་ཏང་གྲུབ་ཡུ་གྲུབ་སྟེ་ནོག་ལེ། པླས་ H ནང་ Cl, HCl, FeCl3 ཁོ་རང་ཡང་སྟེ་བལ་སོང་། ཅི་ཚང་མ་སྟེ་བལ་ཆ་རུག། འོ་ཏུག་ཤེ་ང་ཏང་ཨི་ལེག་ཊྲོ་ཕི་ལིག་སབ་སི་ཊི་ཊུ་ཤན་རི་ཨེག་ཤན་སོང་སྟེ་ནོག་ཟེར་ཏེ་ནོག། ཡུ་ང་ཏང་ཇེ་ནེ་རལ་མེ་ཀ་ནི་ཛམ་ཅིག་ཙ་ཅིག་ཨའི་ཌི་ཡ་ཞིག་བཏང་སྟེ་ནི་ཡིན། ཏེ་སྟིང་མ་ཨེག་ཛམ་པལ་བོ་ང་ཏང་ནའི་ཊྲེ་ཤན་དུག་པ། ད་ནའི་ཊྲེ་ཤན་བོ་ཀ་ཟུག་ཆ་རུག་ཟེར་ན་ཡང་ང་ཏང་ཀློ་རོ་བེན་ཛིན་ཡ་ཨེ་རའིལ་ཧེ་ལའིཌ་ཅིག་ཀ་ནའི་ཊྲིག་ཨེ་སིཌ་ནང་སལ་ཕིའུ་རིག་ཨེ་སིཌ་ཨི་མིགས་ཅར་ H2SO4 ནང་ HNO3 གཉིས་ཀོ་ཨེཌ་ཅོ་ན་ཏེ་ནེ་ང་ཏང་པེ་ར་ནང་ཨོར་ཐོ་གཉིས་ཀའི་ཀ་ཡང་ནའི་ཊྲོ་གུ་རུབ་ཡོང་དུག། ནའི་ཊྲེ་ཊིང་ཨེ་ཇེན་ཊ་ཨིན་ནོག། HNO3 ནང་H2SO4 ཏེ་བོའི་ནའི་ཊྲོ་གྲུབ་ཨེཌ་ཆ་ཅུག་ག་ནོག། ཏེ་བོ་ཧ་མེ་ཤ་ཨིད་ཏུ་བོར། ད་ཏེ་བོ་ཀ་ཟུག་ཆ་ཅུག་དུག་ཟེར་ན་ཏེ་བོ་ངའི་གོ་མའི་སི་ཊེབ་པོ་ཧེ་ལེ། བ་ཀི་ནེགསཊ་སེ་ཀེནཌ་སི་ཊེབ་ནང་ཐརཌ་སི་ཊེབ་པོ་ད་ཙོགས་ཨིན་ནོག་མ་ནེ། ང་ལ་ང་ཏང་ཨི་ཀ་ཨི་ཟུག་ཀ་ཌིས་ཀས་ཅོས་ཏེ་མེད་ད་ཨི་གུན། བེན་ཛིན་རིང་བོའི་ཨི་ལེག་ཊྲོ་ཕའིལ་ལ་ཨ་ཊེག་ཏང་ཨིན་ན་ཚང་ཀོ་གྲུབ་པ་ནོག། ཡང་ཨ་ཀ་ནེ་གེ་ཊིབ་ལུས་ཏེ་ཡོད་ཁན་བོའི་ཧའི་ཌྲོ་ཇན་བོ་ཁྱེར་ནོག། ཙོགས་ཨིན་ནོག་སི་ཊེབ། བ་ཀི་ཕརསཊ་སི་ཊེབ་ནང་ང་ཏང་ཅེན་ཇེས་ཡོད་ཀྱག། ཏེ་ཅེན་ཇ་པོ་ང་ཏང་ལྟ་ཅེས་ནོག་ལེ་ཨིན་ན། ད་ང་ཏང་ཨིན་ན་ཕརསཊ་སི་ཊེབ་པོ་ཅིག་ལྟ་ན་སལ་ཕུ་རིག་ཨེ་སིཌ་ནང་ནའི་ཊྲིག་ཨེ་སིཌ་ཉིས་ཀོ་ཏེ་སི་ཊྲག་ཅར་བོ་ཅོ་ཨིན། ང་ཏང་H2SO4 H2SO4 ཏེ་ན་ཙོགས་ལ་ནའི་ཊྲིག་ཨེ་སིཌ་HNO3། ནའི་ཊྲིག་ཨེ་སིཌ་དེ་ཨི་ཀ་ལོན་པེར་ཨོཕ་ཨི་ལེག་ཊྲོན་ཡོད་ཀྱག། ལོན་པེར་ཨོཕ་ཨི་ལེག་ཊྲོན་ད་ཨི་ཀ་ཡོད་ཀྱག། མ་གར་ང་ཏང་སལ་ཕུ་རིག་ཨེ་སིཌ་ནང་ནའི་ཊྲིག་ཨེ་སིཌ་ལ་ལྟ་ན་ཁོའི་ཨེ་སིཌ་ཀེ་རེག་ཊར་བོ་མང་རིག་དུག། ཏེ་ནེ་ང་ཏང་ཅི་ཆ་རུག། ཨོག་སི་ཇན་ནི་ལོན་པེར་ཨོཕ་ཨི་ལེག་ཊྲོན་ནི་ཁོའི་ཀ་ནེ་ཧའི་ཌྲོ་ཇན་ཁྱེར་དུག། ཀ་མ་ཨེ་སིཌ་ཡོད་ན་ཏེ་བོའི་H་པོ་ཟི་ཊིབ་ལུས་ཅོ་མ་ནོག་ལེ། ཏེ་ཕི་ཁོའི་H་པོ་ཟི་ཊིབ་ཁོ་ལུས་ཅོ་རུག། ཁོའི་ཀ་ཨི་ལེག་ཊྲོན་ཉིས་ཀོ་ཏེ་ཡང་ཨི་ཀ་ཤིཕ་ཆ་རུག། ཁོའི་ཀ་ཨི་ལེག་ཊྲོན་པེར་གསུམ་ཆ་ཆེ་ནོག་ད། ཁོ་ཉིས་ད་ང་ལ་ཡོང་མེད་ད། ཨོག་སི་ཇན་ནི་ཀ་ཨི་ཨི་ལེག་ཊྲོན་པེར་བོ་ཨི་ཀ་ལེབས་ཏེ་ཏེ་ནེ་ཁོའི་ཀ་ཅི་ཡོང་ཆེ་ནོག། ནེ་གེ་ཊིབ་ཅརཇ། OH OH SO3 SO3 མི་རུ་བ། ཏེ་ནེ་འོ་ཏེ་ཀ་ལོན་པེར་ཨོཕ་ཨི་ལེག་ཊྲོན་ཅིག་ན་པོ་ནེ་གེ་ཊིབ་ཡོང་ཆེ་ནོག། ངས་ན་ཟུ་ཤོརཊ་ཀཊ་ཨིན་བྲིས་ཏེ་ཡོད། པླས་NO2 NOO ཉིས་དུག། N OH OH ཡང་H ཅིག་ཁྱོངས་པ་ཁོའི་ཀ་པོ་ཟི་ཊིབ་ཅརཇ་སོང་ཅེས་ཟེར་ལོན་པེར་ཨོཕ་ཨི་ལེག་ཊྲོན་ཅིག་གི་ཧའི་ཌྲོ་ཇན་ལ་ཨ་ཊེག་ཏང་སྐྱག་བོན་ཅོ་ལ། ཏེ་ཕི་ཨོག་སི་ཇན་ནི་ཀ་པོ་ཟི་ཊིབ་ཅརཇ་སོང་། ཡུ་ཁོ་རང་ན་ཁོ་རང་ཅི་ཆ་རུག། སི་ཊེ་བི་ལའིཛ་ཆ་རུག་ཙ་ཅིག། ཝ་ཊར་བོ་ཀླིབ་ཆ་ན་པོ་NO2་པོ་ཟི་ཊིབ་པོ་ང་ཏང་ཐོབ་དུག། ཏེ་ནེ་ཨིན་ན་འོ་ང་ཏང་ཨི་ལེག་ཊྲོ་ཕའིལ་ཨིན་ནོག་ཀ་འོ་ང་ཏང་ཡུས་ཅོ་ཅིན། ཏེ་ནེ་ཡང་ཨེ་རའིལ་ཧེ་ལའིཌ་པེ་ཨི་ལེག་ཊྲོ་ཕའིལ་ལི་ཀ་ཨ་ཊེག་ཏང་ན་པོ་ཡང་ང་ཏང་ཅི་ཡོང་པིན། རེ་ཛོ་ནེ་ཊིང་སི་ཊྲག་ཅར་གསུམ། སེ་ཀེནཌ་སི་ཊེབ་པོ་ཕོར་མེ་ཤན་ཨོཕ་ཀར་བོ་ཀེ་ཊའིན་ཟེར་ཁན་བོ། ཏེ་ཐརཌ་སི་ཊེབ་པོ་ཏེ་ནེ་ང་ཏང་རི་མུ་ཝལ་ཨོཕ་པྲོ་ཊོན་ཨིན་ནོག་ཀ་འོ་ང་ཏང་ཐརཌ་སི་ཊེབ་ཨིན་ན་ཡང་ནེ་གེ་ཊིབ་ཅརཇ་པེ་ཧའི་ཌྲོ་ཇན་ཅིག་ཁྱེར་ཏེ་ཅོ་ཅུག་དུག་པིན་ལེ། ཏེ་འོ་ཅོ་ཅེ་ནོག། ཏེ་ན་ཙོགས་ལ་ང་ཏང་ཨིན་ན་ཨི་ལེག་ཊྲོ་ཕི་ལིག་སབ་སི་ཊི་ཊུ་ཤན་རི་ཨེག་ཤན་ནི་ཡང་ཨེག་ཛམ་པལ་ཅིག་ཌིས་ཀས་ཅོ་ན་ཕྲི་ཌལ་ཀྲཱཕ་ཨལ་ཀའི་ལེ་ཤན་ཨེནཌ་ཕྲི་ཌལ་ཀྲཱཕ་ཨེ་སའི་ལེ་ཤན་རི་ཨེག་ཤན་ཟེར་ཁན་རེ་ཡོད་པིན། ཀ་བོ་ན་ངས་ཨི་ཀ་ཕྲི་ཌལ་ཀྲཱཕ་ཨལ་ཀའི་ལེ་ཤན་རི་ཨེག་ཤན་བོ་ནན་ཏེ་ཡོད། ཏེ་བོ་ན་ཀློ་རོ་བེན་ཛིན་ནི་ཀློ་རོ་བེན་ཛིན་ནི་ཀ་ང་ཏང་ཅི་ཏང་སྟུག། ཀློ་རོ་མི་ཐའིལ། ཀློ་རོ་མི་ཐེན་སོ་རི། ཀློ་རོ་བེན་ཛིན་ནི་ཀ་ཀློ་རོ་མི་ཐེན་ཅིག་ཏང་དུག། ཨེན་ཧའི་ཌྲས་AlCl3་པྲེ་ཛེནས་ཨིན་ན། ཏེ་ནེ་ཡང་ང་ཏང་ཅི་ཐོབ་དུག། ཨོར་ཐོ་ནང་པེ་རའི་ཀ་CH3་ཡོང་དུག། ཡུའང་ཨི་ལེག་ཊྲོ་ཕི་ལིག་སབ་སི་ཊི་ཊུ་ཤན་རི་ཨེག་ཤན་ཨིན་ནོག། ད་ཀ་ཟུག་ང་ཏང་ཇེ་ནེ་རེ་ཤན་ཨོཕ་ཨི་ལེག་ཊྲོ་ཕའིལ་ཏེ་ནེ་ང་ཏང་ཀ་ཟུག་ཕོར་མེ་ཤན་ཨོཕ་ཀར་བོ་ཀེ་ཊའིན་ཏེ་སྟིང་ནེ་ཐརཌ་སི་ཊེབ་པོ་ནོག་ལེ། རི་མུ་ཝལ་ཨོཕ་ད་པྲོ་ཊོན་ཀ་ཟུག་ཆ་རུག་ཏེ་ཀུན་ང་ཏང་མེ་ཀེ་ནི་ཛམ་ཨིན་ན་པུ་ར་ཐོང་ཅེ་ནོག་ཡང་། ཇེ་སེ་གོ་མའི་སི་ཊེབ་པེ་ན་ང་ཏང་ཟེར་ཅེ་ནོག་ལེ་ཇེ་ནེ་རེ་ཤན་ཨོཕ་ཨི་ལེག་ཊྲོ་ཕའིལ་ཏེ་ན་ཅི་ཆ་རུག་ཟེར་ན་ AlCl3། ད་འོ་ད་ད་རིང་ངས་ FeCl3་ཙོགས་ལ་ AlCl3་འོ་ཌིས་ཀས་ཅོ་ཨིན་ཟེར། Al ལི་ཀ་ང་ཏང་ཅི་ཡོང་དུག་ལེ། ཏེ་ད་ང་ཏང་ཨིའུ་ཌིས་ཀས་ཅོ་ན་ཙ་ཅིག་ཨ་ལུ་མི་ནི་ཡམ་ཀློ་རའིཌ་ཅི་ཨ་ལུ་མི་ནི་ཡམ་ཀློ་རའིཌ་ཡ་ཨ་ཀ་ནེ་Cl་ཅིག་ཁྱེར་ནོག་ཡ་FeCl3་ཅི་ཨ་Cl་ཅིག་ཁྱེར་ནོག། ཏེའོ་ང་ཏང་ཙ་ཅིག་ཌིས་ཀས་ཅོ་ན་ཨ་ལུ་མི་ནི་ཡམ་བོ་ཁུར་ཏེ་ང་ཏང་ལྟས་ཏན། ཨ་ལུ་མི་ནི་ཡམ་ཨེ་ཊོ་མིག་ནམ་བར་ 13, 1s2 2s2 2p6 3s2 3p1 ཁོའི་ཨི་ལེག་ཊྲོ་ནིག་ཀོན་ཕི་གུ་རེ་ཤན་ཨིན་ནོག། གྲའུནཌ་སི་ཊེཊ་ལ་ལྟ་ན་གྲའུནཌ་སི་ཊེཊ་པོ་ང་ཏང་ཨའུ་ཊར་མོསཊ་ཤེལ་བོ་ནན་ཏེ་ལྟ་མེད་ད་ཏེ་ཟུག་གུན་ཧའི་བི་རི་ཌའི་ཟེ་ཤན་ཅོ་ཟ་ནེ་ཏེའོ་ལྟས་ཏེ་ནོག་ལེ། གྲའུནཌ་སི་ཊེཊ་ཨིན་ན་ང་ཏང་ཅི་དུག། 3s་ཨིན་ན་ཨི་ལེག་ཊྲོན་གཉིས་དུག། སྤིན་གཅིག་པོ་ཨབ་ཝརཌ་གཅིག་པོ་ཌའུན་ཝརཌ། ཏེ་ན་ཙོགས་ལ་ 3p་ན་ང་ཏང་ཨི་ལེག་ཊྲོན་གཅིག་གཅིག་མ་ནེ་མི་རུག། ཨེག་སའི་ཊེཌ་སི་ཊེཊ་ཨིན་ན་ཅི་ཆ་ནོག། ཨི་ཨི་ལེག་ཊྲོན་བོ་ཨིན་ན་ཇམཔ་ཆ་ནོག། During its excitation, electron ནི་སྤིན་བོ་ཅེནཇ་ཆ་ནོག། ཁོ་ཌའུན་ཝརཌ་ཟེར་ན་ཨི་ཀ་ལེབ་པ་ན་པོ་ཨབ་ཝརཌ་གྱུར་ར་ནོག། ད་ཁོང་ཚང་ཀོ་དེ་ཨི་ཨོར་བི་ཊལ་གསུམ་པོ་ཧའི་བི་རི་ཌའི་ཟེ་ཤན་སོང་སྟེ་ཏེ་ནེ་ཀློ་རིན་ནི་ཨོར་བི་ཊལ་ནང་པོ་ཁོ་ནང་ཁོ་ཨོ་ཝར་ལེབ་ཅོ་རུག། ཁོ་ནང་ཁོ་ཨོ་ཝར་ལེབ་ཅོས་ཏེ་ Al ཨ་ལུ་མི་ནི་ཡམ་མི་ཀ་ Cl3་བོནཌ་ཅོས་ཏེ་དུག། ཀ་བོ་ན་ཨེམ་ཊི་ཨོར་བི་ཊལ་ཅིག་ཅང་དུག། ཏེ་ཨེམ་ཊི་ཨོར་བི་ཊལ་ལེ་ན་ཀློ་རིན་ཅིག་ཡོང་ཉན་ན་ནོག། ཨི་ལེག་ཊྲོན་གཉིས་ཁུར་ཏེ་བོནཌ་ཅོ་ལ། འོ་ཏེའོ་ང་ཏང་དག་ས་ཨི་ཀ་ཟེར་ཏེ་ནོག་ལེ། ཏེའོ་ཡོང་ཉན་པ་སང་ནེ་ཨི་ཀློ་རིན་ནི་ཨི་ལེག་ཊྲོན་གཉིས་ཁུར་ཏེ་ཨ་ལུ་མི་ནི་ཡམ་མི་ཀ་བོནཌ་ཅོས། AlCl4་ནེ་གེ་ཊིབ་གྱུར། ཁོའི་ཀ་ནེ་ཨི་ལེག་ཊྲོན་ཁྱེར་པ་CH3་ཀ་ཅི་གྱུར། པོ་ཟི་ཊིབ། ཨིན་ནའང་ང་ཏང་ཅི་ནོག། ཨི་ལེག་ཊྲོ་ཕའིལ། ཏེ་ནེ་སེ་ཀེནཌ་སི་ཊེབ་ཨིན་ན་ཡང་བེན་ཛིན་རིང་ངི་ང་ཏང་སུ་ཨ་ཊེག་ཏང་ནོག། CH3་པོ་ཟི་ཊིབ། ཀ་བོའི་ཀ་ནེ་ང་ཏང་རེ་ཛོ་ནེ་ཊིང་སི་ཊྲག་ཅར་གསུམ་ཐོབ་པ་ནོག། ཡང་ཐརཌ་སི་ཊེབ་ཨིན་ན་ང་ཏང་རི་མུ་ཝལ་ཨོཕ་པྲོ་ཊོན། ཨི་ AlCl4་ནེ་གེ་ཊིབ་བི་བེན་ཛིན་ནི་ཀ་ནེ་ H་པོ་རི་མུབ་ཅོ་ནོག། བ་ཀི་ང་ཏང་ཡང་ཨོར་ཐོ་ཡ་པེ་ར་སབ་སི་ཊི་ཊིའུ་ཊེཌ་པྲོ་ཌག་ཀུན་ཏུག་ཤེས་ཐོབ་ཅེ་ནོག་ལེ། ཏེ་ནེ་ལཱསྚ་རི་ཨེག་ཤན་བོ་ད་ང་དང་རི་ཨེག་ཤན་ཝིད་མེ་ཊལས་དུག། ཇེ་སེ་ང་དང་ཨེལ་ཀའིལ་ཧེ་ལའིཌ་ཀེ་སི་ནང་སིམ་པལ་ཨེལ་ཀའིལ་ཧེ་ལའིཌ་ཅིག་སོ་ཌི་ཡམ་ནང་པོ་རི་ཨེག་ཤན་ཅོ་ནང་པོ་ཌྲའི་ཨི་ཐར་རི་པྲེ་ཛེན་སི་ནང་ང་དང་ཨེལ་ཀའིལ་གྲུབ་པོ་ཌབལ་ཆ་མེད་པིན་ན། ཏེ་ན་ཙོགས་ལ་ཨི་བོའེ་ནང་ཅི་དུག་ཟེར་ན། ད་ང་ལ་ང་དང་ཕི་ཊིག་རི་ཨེག་ཤན་བོ་ལྟས་ཏེ་ཨིན། ཅི་ཟེར་ན་ང་དང་ཨེ་རའིལ་ཧེ་ལའིཌ་ཀམ་པའུནཌ་ཅོས་ཏེ་ནོག། ཇེ་སེ་ང་དང་ཨེལ་ཀའིལ་ཧེ་ལའིཌ་ཉིས་ཀམ་བའིན་ཆ་ཏེ་ན་ཙོགས་ལ་ཨེ་རའིལ་ཧེ་ལའིཌ་ཅིག་ག་སོ་ཌི་ཡམ་ཅིག་བཏང་ན་ཨི་ཐར་རི་པྲེ་ཛེན་སི་ནང་ཨིན་ན་ཨེ་རའིལ་གྲུབ་པོ་ཌབལ་ཆ་རུག plus 2 times Na. Mechanism is same. ང་ལ་ང་དང་ཌིས་ཀས་ཅོས་ཏེ་ནོག་ལེ་ཙོགས་སུ་ཀྱང་། ཀ་བོ་ཕི་ཊིག་རི་ཨེག་ཤན་ཟེར་ནོག། ཨེ་རའིལ་གྲུབ་ཉིས་ཇོའིན་ཆ་ན་ཡུ་ཌའི་ཕི་ནའིལ་ཅིག་གྱུར་ཏེ་ནོག། གལ་ཏེ་སྐབས་ཏོ་ང་དང་ཨེ་རའིལ་གྲུབ་ཅིག་ནང་ཨེལ་ཀའིལ་གྲུབ་ཅིག་ཇོའིན་ཆ་ན་སོ་ཌི་ཡམ་མི་པྲེ་ཛེན་སི་ནང་in dry ether, Na བོའེ X, Na བོའེ X ཧེ་ལོ་ཇན་ཉིས་ཀོ་ཁྱེར་དུག། བ་ཀི་ཨིན་ན་R ནང་R ཕྲི་རེ་ཌི་ཀལ་ལི་ཐྲུ་ཡུ་དོ་ད་མ་ནོག། ཏེ་ནེ་ཨི་གུན་ལ་ང་དང་ཨི་རི་ཨེག་ཤན་ནི་མིང་བོ་བཏང་སྟེ་ནོག་ཝུརட்ஸ்་ཕི་ཊིག་རི་ཨེག་ཤན། ཨིན་ནའང་པོ་ང་དང་ཏེ་ནེ་ཨི་ཅེབ་ཊར་བོ་ཌིས་ཀས་ཅོ་ཅེས་སི་པཱརཊ་པོ་ཚར་ཏེ་ནོག་ལེ། བ་ཀི་ངེ་ཞེ་ཡང་ང་དང་བུག་གི་ནང་ཨ་ཟུག་ཞིག་བཏང་སྟེ་དུག་པ། ཆུང་ཅིག་ཏེ་ངེ་ཞེ་ཌིས་ཀས་ཅོ་ནང་འགྲིག་ཏེ་ནོག་ཨི་ཀ། པོ་ལི་ཧེ་ལོ་ཇན་ཀམ་པའུནཌ་ཟེར་ཅིག་ནང་ལེ། པོ་ལི་ཧེ་ལོ་ཇན་ཀམ་པའུནཌ་ཟེར་ན་ཀ་བོའེ་ནང་ཧེ་ལོ་ཇནས་ཁོ་རང་ནང་ཁོ་རང་གུན་ནི་བར་ལ་བོནཌ་གྲུབ་སྟེ་ཡོད། ཏེ་གུན་ཇསཊ་ང་དང་རི་ཌིང་བཏང་ཅེས་ཙོགས་ཤིག་ཧ་མི་གོ་ཅེས་ཤིག་ཅང་མི་རུག། བ་ཀི་ང་དང་ཨེགས་པི་ལེ་ནེ་ཤན་ཀ་གུན་ཅོ་གོ་ཤེས་ཡོད་ཏེ་མེ་ཀ་ནི་ཛམ་གུན་ངེ་ཨི་ཀ་ཌིས་ཀས་ཅོ་ཚར་ཏེ་ཨིན་ལེ། ཡང་པྲོབ་ལེམས་ཡོད་ན་ཀོ་མེནཊ་ནང་ཌི་ཡ་ཛད། ཇུ་ལེ།